ສະບາຍດີຈ້າພີ່ນ້ອງ ສະຫວັດດີຈ້າ ສະຫວັດດີຕອນ 10 ໂມງ. ເຮົາກຳລັງຈະທຳສະພານ ສະພານມິດຕະພາບໄທລາວແຫ່ງທີ 3. ສະພານມິດຕະພາບໄທລາວແຫ່ງທີ 1 ປາກເຊ, ແຫ່ງທີ 2 ສະຫວັນນະເຂດ, ແຫ່ງທີ 3 ຈ້າ. ກຳລັງສ້າງສະພານແຫ່ງທີ 3 ພີ່ນ້ອງ. ຕຽມພົບກັບສະພານມິດຕະພາບແຫ່ງທີ 3 ນະຈ໊ະ. ແຫ່ງໃດທີ່ ວຽງຈັນ ວຽງຈັນວ່າຊັ້ນ ສະພານມິດຕະພາບວຽງຈັນ ສະຫວັນນະເຂດ ແລ້ວກໍ ໃຜວະ ບຶງການ ອີ່ຫຍັງເກາະ ບໍລິຄຳໄຊເດ້ເນາະ ສາມແຫ່ງ ສາມແຫ່ງ. ເສັດຢ່າງເປັນທາງການ 100% ແລ້ວຈ້າ ພີ່ນ້ອງຈ້າ. ສະພານມິດຕະພາບໄທລາວ ວຽງຈັນ ໜອງຄາຍ, ສະພານມິດຕະພາບໄທລາວ ມຸກດາຫານ ສະຫວັນນະເຂດ, ສະພານມິດຕະພາບໄທລາວ ບຶງການ ບໍລິຄຳໄຊ ເສັດຢ່າງເປັນທາງການແລ້ວຈ້າ. ສວຍບໍ່ຈ້າ ພີ່ນ້ອງຈ້າ? ນີ້ແຫຼະຄ່ະ ມື້ແລກກະຊິຊ້າ ມື້ນີ້ມັນເຮັດແລ້ວໄວ ເພາະວ່າອັນນີ້ ມື້ວານເຮົາຮູ້ວິທີເຮັດແລ້ວເດ້. ດຽວຈະເດີນໃຫ້ດູນະຈ້າ ງາມບໍ່ພີ່ນ້ອງ? ສະພານມິດຕະພາບໄທລາວສາມແຫ່ງ ສວຍບໍ່ຈ້າ? ນີ້ ສວຍບໍ່ພີ່ນ້ອງ? ຕື່ນຫູຕື່ນຕາຢູ່ເດ້ ຂ້ອຍວ່າສວຍຢູ່ເດ້ເນາະ ພໍໄດ້ຍ່າງຊົມວິວ ຖ່າຍຮູບເກືອປາ. ເຮົາກໍຈະເດີນວົນມານີ້ ເດີນມາຢືນເກືອປາ ຫຼືວ່າມານັ່ງເກືອປາກໍໄດ້ເດ້ ມານັ່ງເກືອປາ ມານັ່ງຫຼິ້ນຊິວໆເນາະພີ່ນ້ອງ. ນີ້ກະຊິຍ່າງເຊື່ອມໂຍງກັນເບິດເລີຍຈ້າ. ນີ້ຄ່ະ ກະຊິບໍ່ລະອຽດແດ່ ບໍ່ຊ້ຳ ເພາະວ່າເຮົາເຮັດບໍ່ໄດ້ຄ່ອຍແນວເຮັດ ຈັບເຮັດ ເຮົາຟ້າວເຮັດປຸບໆໆໆເລີຍ ເພາະວ່າບໍ່ໄດ້ເອົາວ່າຊິໃຫ້ງາມໂພດພີ່ນ້ອງ ບໍ່ໄດ້ວັດ ບໍ່ໄດ້ແທກ ເພາະເຮົາເຮັດປຸບ ບໍ່ໄດ້ມີໃຜຈັບໃຫ້ຫັ້ນນະ ກໍເລີຍລວບໆໆເລີຍແຫຼະຄ່ະ. ແຕ່ກໍງາມເນາະພີ່ນ້ອງ ງາມບໍ່? ໃຫ້ກີ່ຄະແນນຈ້າ? 10 ພີ່ນ້ອງ 10 ຄະແນນ ໃຫ້ຂ້ອຍຈັກຄະແນນຈ້າ? ເຮັດຜູ້ດຽວເດ້. ບໍ່ຂໍຫຍັງຫຼາຍ ຂໍກົດໄລກົດແຊ ແລ້ວກໍຄອມເມັນນະ ຂໍຄົນລະໜຶ່ງຄອມເມັນ ຝາກແຊເປັນກຳລັງໃຈໃຫ້ນາງແດ່ຈ້າ. ເຂົ້າມາເບິ່ງມາຊົມໃຫ້ນາງແດ່ຈ້າ ພໍໄດ້ຄ່າຂະໜົມພີ່ນ້ອງ. ເຮັດວຽກກໍເມື່ອຍເມື່ອຍ ໃຫ້ພີ່ນ້ອງເຂົ້າເບິ່ງມາຊົມກໍຄືຊິໄດ້ກຳລັງໃຈຢູ່ດອກ. ເປັນຈັ່ງໃດ ຕັດສິນໃຈງາມບໍ່ພີ່ນ້ອງ? ສະພານມິດຕະພາບໄທລາວຂ້ອຍ ສວຍບໍ່? ລົງທຶນບໍ່ໄດ້ຫຼາຍຄ່ະ ຈ້າງເຂົາໄປຊື້ໄມ້ 300 ຈ້າງເຂົາ 300 ຊື້ທຶນ 600 ເຮັດເອງທີ່ເຫຼືອ ຊື້ຕະປູອີກ 100 ໜຶ່ງຈ້າ ລົງທຶນເອງ ບໍ່ໄດ້ຈ້າງກະເຊບຫຼາຍ ເພາະຄັນຈ້າງນີ້ ຫ້ວຍ ສາມສະພານນີ້ ຄັນຈ້າງກະແພງຢູ່ເດີ ທີ່ເຮັດເດນີ້ ຄຳວ່າເຮັດນັ້ນເຮັດນີ້ມັນແພງຢູ່ແລ້ວເນາະ. ນີ້ ຢ່າລືມໃຫ້ຄະແນນນະຄະ ໃຫ້ຄະແນນແລ້ວກໍຄອມເມັນມາດ້ວຍຈ້າ. ສະພານໄມ້ໄຜ່ ຕໍ່ໄປກໍຈະໄປເຮັດຊຸ້ມ ມື້ອື່ນຊິເຮັດຊຸ້ມຕົວນັ້ນ ແລ້ວກັນ ຕົງນີ້ນະ ຈະເອົາໄມ້ໄຜ່ແຫຼະ ມັນຍັງເຫຼືອຢູ່. ຕົງນີ້ນາງຈະທຳກັງຫັນນ້ຳ ນີ້ ບ່ອນນ້ຳໄຫຼລົງ ໃຫ້ນ້ຳມັນຖືກກັບກັງຫັນນ້ຳ. ແນມເຂົ້າມາກໍເຫັນວິວກັງຫັນນ້ຳໝູນ ເອົາໄມ້ໄຜ່ ສ້າງໄຜ່ແລ້ວເຮັດ ພີ່ນ້ອງ. ນາງມີໄອເດຍຢູ່ ຊິເຮັດກັງຫັນນ້ຳ ເວລາເປີດນ້ຳລົງ ມັນກໍຊິ ກັງຫັນກໍຊິໝູນ ຕຶດໆໆໆ. ງາມບໍ່ຄະ? ຜົນສຳເລັດແລ້ວຈ້າ. ອັນນີ້ເດັດລົງໄອ້ຕອນນາງເຮັດ ເອີຍ ຂຽວສະອຸ່ມ ພີ່ນ້ອງເອີຍ ຂຽວຫູຂຽວຕາ. ພີ່ນ້ອງຈ໋າ ຊິໄດ້ຝາກບັນຍາກາດໄວ້ສ່ຳນີ້ເດີ. ຂອບຄຸນເດີ. ຝາກກົດໄລ ຝາກກົດແຊແດ່ ຄັນເຮັດງາມພີ່ນ້ອງ ເມັ້ນໃຫ້ແດ່. ຄັນເຫັນໂອເຄກໍເມັ້ນໃຫ້ແດ່ ເມັ້ນໃຫ້ເປັນກຳລັງໃຈແດ່ ເຮັດເມື່ອຍໆ ພໍມີກຳລັງໃຈ. ວ່າໂອເຄບໍ່ພີ່ນ້ອງ? ວ່າໂອ້ໂດ ສາວປາກຕາ ໜຸ່ມເພັດບູລີ. ຄັນສົມມຸດວ່າ ພໍຕາເວັນຕົກດິນຍາມແລງກໍຢາກມານັ່ງຊິວໆ ກໍນີ້ ເນຍ ສຽງຝົນບໍ? ກໍຄືສຽງຝົນ ຫາກຟ້າກໍບໍ່ໄດ້ມືດ. ຄືສຽງຝົນມາແຫຼະ ແຕ່ຕົກແລ້ວແຫຼະ ໄປເຮັດວຽກແລ້ວເລີຍ. ໂອເຄ ບາຍບາຍພີ່ນ້ອງ.